တူဝ်လၼ်ႉလႄႈ ၼီႈရိင်ႇ ၼီႈၸီႇသူႇၵူဝ်ႇယဝ်ႉၼေႃႈ။ သပႄႇသီႇ ဢႅပ်ႉၾရႃႇမၢႆၽူင်း သုမ်ႇၽူဝ်ႇလႄႈ AI တူးၽူင်း ဢမဵဝ်းမၢႆႁွင်ႉၵၼ်ၼေႃႈ။ ၵေႃႈသမ်ႉလီၸမ်လႃႈၼႆႉၼေႃႈ။ ယိၼ်းသုင်ပႃးၽူႈလႄႈၼႃႇၸႃႉၼေႃႈ။ သပႄႇသီႇ ၵႃႈသုင်လႅၼ်ႈလႄႈ AI တူးၽူင်းၼေႃႈ ဢမဵဝ်းသၢမ်မၢႆ။ သပႄႇသီႇ တႅမ်ႈၽေ ဝီႇတီႇဢူဝ်ႇ ၶွမ်းမႅၼ်ႉယူႇ ၶႄႈလႃႈၽႄႈတႄႉလႃႈတႄႉၼႆႉ။ ယူႇတႃႇလႄႈၼႃႇ ၵေႃႈသမ်ႉ ဢီႈလၼ်ႉၶႆႈၼႄတႄႉ ၼူတ်ႉပုၵ်ႉ LM AI တူးတပႃး ၵျွင်းၶႃႈၽေသေၼႆႉၼေႃႈ။ AI တူးပႃးယူႇၼေႃႈ မႃးလႃႈထၢမ်မၢႆ ဢသုင်တႄႉ ထူဝ်ႇၼႆႉမႆႈၸႃႉ ၵရုၼႃႇမႄႈ ၵေႃႈသမ်ႉလၼ်ႇတေႃႇၼႄသေၼႆႉၼေႃႈ။ ၼႃႇမႃးထွတ်ႈလၼ်ႇၸၢင်ႇသေ ၵေႃႈသမ်ႉယူႇၼေႃႈ။ ယူႇၼေႃႈ ၵေႃႈသမ်ႉ ဢီႈလၼ်ႉတေႃႇၼႄ ၽူႈဝေးမိူဝ်ႈၽႃႇသီႇ ၼူတ်ႉပုၵ်ႉ LM ဢၵျွင်းၶႃႈၽေ ဝီႇတီႇဢူဝ်ႇယူႇၼေႃႈ။ ဢီႈၶျွတ်ႉထူဝ်ႇၼႃႇၸႃႉတႄႉ ၵေႃႈသမ်ႉလူၺ်ႈတၢင်းၽေ ယူႇၸုတ်ႉလွင်ႈၵူဝ်ႇသေၼႆႉၼေႃႈ။ ယူႇၸုတ်ႉလွင်ႈၵူဝ်ႇ ၵေႃႈသမ်ႉ ၶျႅၼ်ႇၼႄႇလႄႈၼႃႇမႄႈ ဢွၼ်လၢင်ႇၶႄႇၽေ ဝီႇတီႇဢူဝ်ႇ ၶႄႈလႃႈၽေယူႇၼေႃႈ။ ၼႃႇမႃး ၽူႈဝေးမိူဝ်ႈၽႃႇသီႇ ဢဝ်ၶၼ်တွမ်ၽူင်းတႄႉလႃႈတႄႉ မိၼ်ဢဝ်တႄႉတွမ်ၵုပ်ႉယူႇတႃႇတႄႉ ယိင်ႈၶႄႈၼႃႇႁၢဝ်ႇသေၼႆႉၼေႃႈ။ ၼႃႇမႃး ဢရိသုတ်ႉၼႃႇ ၼႆႉသမ်ႉသီႇ ၼိူဝ်လႄႈ ရီႇသိူတ်ႉ ၶရူမ်း တႄႉလႄႈ ၵူးၵိူဝ်ႇ ၼႃႇၸႃႉတႄႉလႃႈတႄႉ ယဝ်ႉၼႃႇ ၵေႃႈသမ်ႉၼိူဝ်လႄႈၼႄၸမ်ၼေႃႈ။ ဢၼ်တႄႉၼႆႉသမ်ႉသီႇ ထူမ်လီသေ ၼူတ်ႉပုၵ်ႉ LM ၼႃႇၸႃႉၼႄႇ NOTEBOOK LM ၼိူဝ်လီသေယူႇၸႃႉတႄႉ ဢပႃးယူႇသေၼႆႉၼေႃႈ။ ဢၼ်ၼၼ်ႉ ထိုင်ၼႃႇမႃး ၼႆႉသမ်ႉသီႇ လိူၵ်ႈသေ ဢပႃးၵီႈယူႇၸႃႉၼႄႇ။ ၼႃႇမႃး ၼႆႉသမ်ႉသီႇ ၼိူဝ်လႄႈ မိၼ်တိူဝ်ႇ သိုဝ်ႉယူႇၵူဝ်ႇၸႃႉပုင်ႇၼေႃႈ။ ၼဵၵ်းလႄႈသေ ထရၢႆႇ ၼူတ်ႉပုၵ်ႉ LM ယူႇၼႄႇ။ ဢၼ်ၼၼ်ႉမႃး ယူႇၵူဝ်ႇၼႃႇ ၼႆႉသမ်ႉသီႇ ၼိူဝ်ၽေပႃး ၵူးၵိူဝ်ႇ ဢၵွၵ်ႉ ၵျီႇမေးလ်ၽူင်း ၵျီႇမေးလ်ၽူင်း ယူႇၸႃႉၼႃႇ ပိူင်မိၼ်တတႃႇတၼ်းၼႃႇၸႃႉတႄႉမႄႈ ရီႇလႄႈယင်း ၵေႃႈသမ်ႉမႄႈ ၵေႃႈသမ်ႉမႃး ၽေပႃးယင်း တႃႇသသႃႇၼႄႇ။ ၼႃႇမႃး ယူႇၼႃႇ ၵေႃႈသမ်ႉ ၼိူဝ်ထိုဝ်လႅၼ်ႈသိုဝ်ႇ ဢၵွၵ်ႉၽူင်းၼႃႇၸႃႉတႄႉ ဢပေႃးထိုဝ်ယူႇၸႃႉၼႄႇ။ ၼႆႉယူႇၸႃႉပုင်ႇၼႃႇ ၵေႃႈသမ်ႉမႃးၶီႇတႄႉ ၵေႃႈသမ်ႉၸမ်ၶီႇရီႇ ၸမ်လႅၼ်ႈၼၼ်ႉသေၼေႃႈ။ ၼႃႇမႃး ၼူတ်ႉပုၵ်ႉ LM ယူႇၼႃႇ ၼႆႉသမ်ႉသီႇ မိၼ်သုင်ၼေႃႈ ဢႁၢဝ်ႇထူဝ်ႇၼႆႉမႆႈၵေႃႈၼေႃႈ ယူႇၵေႃႈသမ်ႉ ဢၼ်ၼႆႉ သပႄႇသီႇၼေႃႈ။ ၼႃႇမႃး ၼႆႉသမ်ႉသီႇ ၼိူဝ်လႄႈ ယူႇၸုတ်ႉလွင်ႈ ယူႇၸုတ်ႉလွင်ႈယူႇၼႃႇ ၵေႃႈသမ်ႉ ဢူႈမႃး ၵေႃႈသမ်ႉ မိၼ်တႃႇသေႇၼႃႇ တႃႇဢင်းၵိတ်ႉငဝ်းၽူင်း ထႆးငဝ်းၽူင်းၼႃႇၸႃႉၼေႃႈ။ ၵေႃႈသမ်ႉ ဢီႈထူဝ်ႇၵေႃႈပီႇ ဝီႇတီႇဢူဝ်ႇယူႇ လိၼ်ႉၼႃႇၸႃႉတႄႉ ၵေႃႈသမ်ႉ ဢီႈလူၺ်ႈတႃႇမႆႈၼႃႇၸႃႉသေၼေႃႈ။ ယဝ်ႉၸႃႉၸၢင်ႇၼေႃႈ။ Honestly, when a second baby ဢၼ်ၼၼ်ႉတႄႉ ဢူႈပမႃး ဝီႇတီႇဢူဝ်ႇယူႇ တပုၵ်ႉၼေႃႈ မၼ်းၼႆႉ ၵေႃႈသမ်ႉ တႃႇသေႇၼႃႇတႃႉၼႃႇၸႃႉတႄႉ ၵေႃႈသမ်ႉ မီးမႅၼ်ႈ ထွၼ်ဢၼ်ပလၢၼ်ႇမၼ်းၼႃႇၸႃႉၼေႃႈ ၵေႃႈသမ်ႉ ဢီႈမႃးပၼ်ၼႆမႆႈ ၼႃႇၸႃႉတႄႉ ဝီႇတီႇဢူဝ်ႇယူႇ တပုၵ်ႉၼေႃႈ ၵေႃႈသမ်ႉ ထူဝ်ႇၼဵၵ်းသေ သျႄး ၶႄႈလူၵ်ႈၶႄႈလႃႈၽေယူႇ။ ဢၼ်ၼၼ်ႉတႄႉ ထူဝ်ႇၵေႃႇပီႇလိၼ်ႉ ၵေႃႇပီႇလိၼ်ႉယူႇ မိၼ်ထိုဝ်လႅၼ်ႈသိုဝ်ႇၼႃႇၸႃႉၼေႃႈ ၼႆႉသမ်ႉသီႇ ၼိူဝ်လႄႈသေ ၼူတ်ႉပုၵ်ႉ LM ႁၼ် ၼႆႉသမ်ႉသီႇ ၵၼ်ၼိူဝ်လႄႈတႄႉ ၵေႃႈၵူဝ်ယၢင်ႇၼၼ်ၼႆႉ ၼႃႇမႃး ၼဵၵ်းသေ ၶႄႈၵီႈ ၶရိတ်ႉၼိဝ်းယူႇၽေ ဢူဝ်ႇၶေႇ ဢၼ်ၼၼ်ႉ မိၼ်ထိုဝ်ၼႃႇ ဢွင်ႇပေႃးယွင်ႈတၸၢင်ႇၼေႃႈ။ ၼႃႇမႃး ႁၼ် ၼႆႉသမ်ႉသီႇ ၵႂႃႇထူဝ်ႇလၢၼ်ႉတႄႉ ၵေႃႇပီႇလိၼ်ႉ ၽူင်းၼႃႇၸႃႉၼေႃႈ ၼႆႉသမ်ႉသီႇ လၢၼ်ႉ လိူၵ်ႈသေ ဝႅပ်ႉသၢႆႉ ဢၼ်ၼႆႉ တွမ် ယူႇၸုတ်ႉ လူဝ်ႇၵူဝ်ႇ ယူႇၸႃႉၼႃႇၼႆႉ ၼိူဝ်သေ လၢၼ်ႉသေ ယူႇၵူဝ်ႇ ၼိူဝ်ၼႃႇၵူဝ်ႇ မိၼ်ထိုဝ်သေၼႃႇ ႁၼ် ၼႆႉသမ်ႉသီႇ ၵႂႃႇထူဝ်ႇလၢၼ်ႉတႄႉ လိၼ်ႉၼႃႇ ၼႆႉသမ်ႉသီႇ ၵေႃႇပီႇပဵတ်ႉ ယူႇၵူဝ်ႇၼႆႉ ၼႃႇမႃး ၼႆႉသမ်ႉသီႇ ၼဵၵ်းၶႄႈယင်း ဢိၼ်ႇသႅၼ်ႉ ၶႄႈလႃႈၼႆႉ ၼၼ်ႉတႄႉ ဢွင်ႇပေႃးယင်းတၸၢင်ႇ ယူႇၼႃႇ ဢထိထၢၼ်ႇၽေၼီႇၼူၵ်ႉသေၼႆႉၼေႃႈ။ ယွင်ႈထွၼ်ႈၼႆႉ ၼူၵ်ႉယူႇတပႃးၼေႃႈ ဢထိထၢၼ်ႇၽေၼီႇ ဢူႈပမႃး သႃႇပၢႆး သျီႇသျီႇၼႃႇၸႃႉတႄႉ ဢထိထၢၼ်ႇၽေလႆႈၼီႈ ဢၵျိၼ်းၶျူၵ်ႈ ဢတိူင်ႇၸႃႉၼၼ်ႉသေၼႆႉၼေႃႈ။ ဢထိထၢၼ်ႇၽေလႆႈၼီႈၼႃႇၸႃႉ ၼူၵ်ႉပုၵ်ႉယူႇတပႃးၼေႃႈ ဢူႈပမႃး ၼႆႉသမ်ႉသီႇ မီးမႅၼ်ႈရီႇၶႃႈၼႆႉ မႂ်ႇမႂ်ႇတႄႉ ဝီႇတီႇဢူဝ်ႇတပုၵ်ႉယူႇၼေႃႈ ဢၵပႃႇတႄႉ ဢၵျွင်းၶရႃႇ ထမၢႆၽူင်း ဢၵျိၼ်းၶျူၵ်ႈ ဢတိၸႃႉၽူင်းၼႃႇ ဢထိထၢၼ်ႇၽေၼႃႇၵူဝ်ႇလုမ်ႈၼႆႉ ဢလွင်ႈလၢင်ႇ ပသတ်ႉတတွမ် ဢၵျွင်းၶရႃႇ ဢလွင်ႈလၢင်ႇၽူင်းၼႃႇၸႃႉၼႃႇၼေႃႈ ဝူၺ်ႇၼႃႇ တထိထၢၼ်ႇၽေတဝ်ႈ ၼႃႇၸႃႉၼႃႇမႃး ၼူတ်ႉပုၵ်ႉ LM ယူႇၼေႃႈ သုင်ၸွႆႈၼၼ်ႉၼႃႇၸႃႉသေၼႆႉၼေႃႈ။ ဢဝ်ၵႆႉလၢႆၶႄႇ ဢိုတ်းယူႇၽေၼေႃႈ တူႈၽူင်းယူႇၸႃႉၼႃႇၼႆႉ ၼႃႇမႃး ၶုၼ်သွၼ်လႄႈ ထိုင်ၵႃႈသုင်မႃးၽူႈ ဢၵယၢမ်ႇ ၶုၼ်သွၼ်ၵႃႈၵျိူၵ်ႈၼႃႇၸႃႉတႄႉလႄႈ ဢဝ် ဢိၼ်ႇၾူဝ်ႇၵရႅပ်ႉၾိၵ်ႉ တွမ် သၢႆႉတႅတ်ႉ တွမ် တေႇတႃႇထႄးပႄႇ ယူႇၸႃႉသေၼႆႉၼေႃႈ။ ၶုၼ်သွၼ်ၼႃႇ ၵျိူၵ်ႈယူႇသူမ်ႇပႃး ယူႇ ၶုၼ်သွၼ်ၵႃႈၵျိူၵ်ႈသုတ်းသုတ်းၼႃႇတႄႉ ဢဝ် ဢိၼ်ႇၾူဝ်ႇၵရႅပ်ႉၾိၵ်ႉ ဢိၼ်ႇၾူဝ်ႇၵရႅပ်ႉၾိၵ်ႉ ယူႇၼႃႇ ဢပုၼ်ႇၼႆႉ မႆႈၸႃႉၼႃႇ မႆႈ သပႄႇသီႇ ၸၢမ်ၸၢမ်ၼႃႇၸႃႉတႄႉလႃႈ ထၢၼ်ႇၼႆႉ ၶိုၼ်းၵႃႈတူႈၽူင်း ၵႃႈဢဝ်ယူႇၸႃႉၼေႃႈ ၸၢမ်လႃႈလူးတႄႉသေၼႆႉၼေႃႈ။ ၼႃႇမႃး ဝီႇတီႇဢူဝ်ႇယူႇၼႃႇ ၶုၼ်သွၼ်ဢီႈ တႄႉၽႅတ်ႈတႄႉ တႄႉၽႅတ်ႈပေႃးၶျေးၶျေး လုမ်းၼႃႇၸႃႉမႃး ဢမႃးၽူႈမီးပႃးတႄႉမႄႈ သီႇၼႃႇၽီပႃးသေၼေႃႈ။ ဢၼ်ၼၼ်ႉၸႃႉတႄႉ ယူႇၼႃႇ ၶုၼ်သွၼ်ၸၢမ်ၼႆႉ ဢိၼ်ႇၾူဝ်ႇၵရႅပ်ႉၾိၵ်ႉတႄႉ ယူႇၼႃႇ ဢီႈပေႃးၸိမႆႈ ႁၼ်ဝီႇတီႇဢူဝ်ႇယူႇတပုၵ်ႉၼႃႇ ၶႂ်ႈၼႄႇ ထမႆႈၵျွင်းၶရႃႇၼႃႇၸႃႉသေၼႆႉၼေႃႈ။ မိၼ်တမူၺ်းတႄႉလႄႈ ယဝ်ႉတၸၢင်ႇၼႆႉ ယူႇၸၢမ်ရီႇတႄႉ ဢိၼ်ႇၾူဝ်ႇၵရႅပ်ႉၾိၵ်ႉ တႃႇ မိၼ်ထိထၢၼ်ႇၽေ ဢိၼ်ႇၾူဝ်ႇၵရႅပ်ႉၾိၵ်ႉ ယူႇၼႃႇ ဢီႈထိထၢၼ်ႇၽေပႃး တွမ်တပုင်ႇၼႃႇၸႃႉၼႆႉ ၼႃႇမႃး ဢထိၵ တၼ်းၼႆႉ ၾူၼ်းလႅင်းႁၢဝ်ႈ တွမ်ဢိၼ်ႇထႃႇၼႅတ်ႉလႅင်း ဝၢႆႇၾၢႆႇလႅင်း ႁၢမ်းၽွင်းႁၢဝ်ႈၼႃႇၸႃႉၼႆႉၼေႃႈ မိၼ်ႁၢဝ်ႈၼေႃႈ ဢထိထၢၼ်ႇၽေၼႆႉယူႇၵူၼ်းၼေႃႈ တၸၢင်ႇၽေလုမ်းၼႆႉ ပေႃးလႅင်းၽူၼ်းမိၼ်တႁၢဝ်ႈ တၼ်းတႄႉ ဢွင်ႇပေႃးပႃး 5 မိၼိတ်ႉတႄႉ တၶျီႇၼႆႉၼႃႇၸႃႉတႄႉ ဢွင်ႇပေႃးပႃးၼႆႉၼႆႉသေၼႆႉၼေႃႈ။ ဢူႈပမႃး မိူဝ်ႈၼႆႉ ယူႇၸႃႉၼႃႇ ၶႄႈလႃႉယူႇၼႃႇ ၶႂ်ႈရီႇၸမ် တီႈလိၼ်ထႆးၵႃႈ ဢၵျွင်းယႃႇၵႃႈ ပႃႇပျေႃႇထႃႇရလႄႈၼႃႇၸႃႉ ၶႂ်ႈရီႇၸမ်ၼႆႉ ၸၢင်ႈတႃႇဢီႈတေႃႇၼႆႉ ၵူၺ်းၼႆမႆႈ မိၼ်တရီႇတၼ်းၼႃႇၸႃႉတႄႉ ၶႄႈၵီႈယူႇၼႃႇ တေႃႇထိုဝ်လႅၼ်ႈတႄႉၼႆႉၼႆႉၼႆႉ ၼႃႇမႃး ၼႆႉသမ်ႉသီႇ ရီႇၸမ် ဢီႈထိထၢၼ်ႇၽေယင်း ၵူၺ်းသမ်ႉသီႇမႆႈ ဢၼ်ၸႃႉတႄႉ ၼဵၵ်းယင်း မျႃးၶႃႈလုၵ်ႉယူႇၼႆႉ ပေႃးၸမ်တၶျၢင်ႇ မိၼ်းတေႃးပၢၼ်ႉၼေႃႈ တူၺ်းယူႇတပႃးၼေႃႈ သုင်ႇၸွႆႈတႄႉၼႄႇ သုင်ႇၸွႆႈၼႆႉ မႆႈၸႃႉတႄႉ ဢူႈမႃး ဢၶႅၵ်ႉတၶႅၵ်ႉတႄႉ ဢူႈမႃး AI ၵျွင်းၼႃႇၸႃႉတႄႉ ဢတေႃႇၼႆႉပေႃး AI ၵျွင်း ဢူႈမႃး ၸႃႉဢုၵ်ႉယူႇတၽိုဝ်ႇၼႃႇ ဢၵျွင်းၶႃႈ ပိူၼ်ႈၼႆႉမႆႈ ဢတိသိၵ်ႈဢဝ်ၼႆႉမႆႈၼႃႇၸႃႉတႄႉ ၼႆႉသွၼ်ႉသီး သမ်ႉတမႅၼ်ႈၽတ်း တဝ်ႈၸႃႉဢုၵ်ႉ တႃႉဢုၵ်ႉလုမ်း မႅၼ်ႈၽတ်း လႄႈၵေႃႈ ဢရေႇၵီႇၵီႇ ၶလၢမ်းၽႄႈ ၼႃႇၸႃႉၼၼ်ႉၼႆၼေႃႈ။ ၼႃႇမႃး ၼႆႉသွၼ်ႉသီး မႅၼ်ႈၽတ်းၼႃႇ ထူဝ်းဝႃႈ ၸႃႉဢုၵ်ႉလိၼ်ႉ ၽူင်းၼႃႇၸႃႉတႄႉ ၼႆႉသွၼ်ႉသီး လၼ်ႇၶႅၵ်ႇယူႇၵူႈ ဢၼ်ၼႃႇၸႃႉတႄႉ ဢၼ်ဝိထီႇထၢၼ်ႇၽေး ဢတိသိၵ်ႈၽူင်း ဢၸိၼ်ႇၶျူၵ်ႈၽူင်း ၼႃႇၸႃႉၼႃႇ ဢၼ်ပေႃးဝႃႈယူႇလီ ထီႇထၢၼ်ႇၽေး ၼႃႇၸႃႉၼႃႇ ဢၶိင်ႇလႄႈ သၵ်ႉသႃႇ သၼႆႉၼေႃႈ။ ၼႆႉသွၼ်ႉသီး တတၵ်ႉၽတ်းတဝ်ႈ တႃႉဢုၵ်ႉလုမ်းတႄႉ ဢထိၵ ဢၶႅၵ်ႉလႅၵ်ႈ ၽူင်းၼႃႇဝႆႉၼေႃႈ ထီႇထၢၼ်ႇၽေး သၼႆႉၼေႃႈ။ ၼႆႉသွၼ်ႉသီး ထွၼ်ၸိူဝ်းမႆႈတႄႉ ဢထိထၢၼ်ႇပႅတ်ႈၸိူဝ်းၼေႃႈ ဢလွင်ႈလၢင်ႉ ဢထၢၼ်ႇ တပႃႇသၢတ်ႈၼႆႉတဝ်ႈ တွမ်ၸႃႉဢုၵ်ႉဢၽိုဝ်ႇၼေႃႈ ၼႃႇဝႆႉယူႇၼႃႇ တႃႉထီႇထၢၼ်ႇၽေးတဝ်ႈ သၼႆႉၼေႃႈ။ မၼ်းထွၼ်ၼႂ်း AI ဢလွင်ႈလၢင်ႉ ၼႃႇၸႃႉ သၼႆႉၼေႃႈ။ ဢသမ်ႉ ဢီႇထီႇထၢၼ်ႇ တငီတငႃႇ ဝိပႃႇ တွမ်ဢၵျွင်းၶႃႈ ဢလွင်ႈလၢင်ႉၽူင်း ၼႃႇၸႃႉၼၼ်ႉၼႆႉ ၼႃႇမႃး တပေႃး ၽတ်းတသူသေလႃႇတဝ်ႈၼႃႇ သၼႆႉၼေႃႈ။ ၼႃႇမႃး မၼ်းသုင်ပဵင်း ၼူတ်ႉပုၵ်ႉ LM ယူႇၼေႃႈ။ ၼႆႉသွၼ်ႉသီး ၽတ်းလိၵ်ႈၽူင်း ထမႃႇ မၢႆထမႃႇၽူင်းတႄႉ ဢၶျၢင်ႇပွင်ပျီႇ သၼႆႉၼေႃႈ။ ဢၵႃႇတိ ယူႇၵႃႈသွၼ်ႉၵႃႈလူးၼၼ်ႉၼႆႉ မၼ်းၼဵၵ်းတႄႉ ဢိၼ်ႇၾူဝ်ႇၵရႅပ်ႉၾိၵ်ႉ မၼ်းဢၼ်ထီႇထၢၼ်ႇတႄႉ တပုင်ႇၽူင်း ၼႃႇၸႃႉၼႃႇ ဢထိထၢၼ်ႇပွင်ၺႃး သၼႆႉၼေႃႈ။ ယူႇၼေႃႈ ၵေႃႈမႄႈၵေႃႈသွၼ်ႉ ဢၼ်ယိၼ်းတၸၢင်ႇ သင်ပေႃးဢမိၼ်ႇလႃႇ ထိုင်သိုဝ်ႈမႃး သင်မႆႈၶႂ်ႈဢၼ်ၼႆႉယင်း သပႄးသီး သၼႆႉၼေႃႈ။ ဢူဝ်ႇၶေႇ ယူႇၼေႃႈ ဢထိထၢၼ်ႇ ၽီႇလႅၼ်ႇသိုဝ်ႈၵေႃႈသွၼ်ႉ သၼႆႉၼေႃႈ။ ၼႃႇမႃး ၼႆႉသွၼ်ႉသီးၼိူဝ်ၸမ်ႉ ၵေႃႈသွၼ်ႉၵေႃႈ ဢုင်ႇပေႃးယူႇၼေႃႈ ပေႃးလႃႈလႃႈတႄႉ 3 မိၼိတ်ႉရမ်ႉၼႆႉၼႆႉ ယူႇၼေႃႈ ဢထိထၢၼ်ႇ ၽီႇတပုင်ႇၽူင်း ၸႃႉၸႃႉလႃႈလႃႈ ဢသဵၵ်ႈ တူဝ်မၼ်းၼႆႉ ႁဵတ်းၼႃႇ ၼႆႉသွၼ်ႉသီး မိၼ်သွႆးၶေႃႈ ၼႃႇၸႃႉၼႃႇၼေႃႈ ငမ်းၵႃႈတသိၼ်လႃႈ တႃႇတိူဝ်းၼႆႉယူႇၸႃႉၼႆႉ ၼႃႇမႃးယူႇၶႃႈၼေႃႈ။ ၼႆႉသွၼ်ႉသီး AI ၵေႃႈလူးၼႃႇ မိၼ်သုင်မိၼ်တႃၼေႃႈ ဢၸွႆႈပၢင်းၵူၼ်းၼႆႉ သွၼ်ႉသီးထမႃႇၼေႃႈ ထိုဝ် တူၼ်သၼႆႉၼေႃႈ ၼႃႇ ယူႇၵူၼ်းၼေႃႈ ႁၼ်ၼႆႉသွၼ်ႉသီး မိၼ်တမႅၼ်ႈထွႃးၼႆႉတဝ်ႈ ဝီႇတီႇဢူဝ်ႇယူႇၼေႃႈ ၼႆႉသွၼ်ႉသီးထွႃးတႃႇ ဢမိၼ်ၺႃးၼႃႇ ၼႃႇၸႃႉၼေႃႈ ဢၼ်လၼ်ႇမႃးယူႇၵူၼ်း ဢၼ်လၼ်ႇယူႇၼေႃႈ ၼႆႉသွၼ်ႉသီး သမ်ႉတသိၼ်ၼႃႇ တႃႇဢင်းၵိတ်ႉငဝ်းၼႃႇၸႃႉ တႃႇၼႆႉသွၼ်ႉသီး ထွၼ်ပလၢၼ်ႇမၼ်း ဢၼ်ထွၼ်ပလၢၼ်ႇထိုင်မၼ်းတႃႇ ဢၼ်ထီႇထၢၼ်ႇၽီႇၼႆႉ ဢိၼ်ႇၾူဝ်ႇၵရႅပ်ႉၾိၵ်ႉ တပုင်ႇ ပုင်ႇယူႇၸႃႉၼႃႇ သၼႆႉၼေႃႈ။ ၵေႃႈတႄႉ ယႃႇလႄႈလႄႈၼႃႇ တႄႉမၼ်း တႄႉၽီႇလိၵ်ႈမၼ်းၼႃႇၸႃႉ တႄႉသမ်ႉတပေႃးမႅၼ်ႈတႃႇလႄႈဢဝ် သၼႆႉၼေႃႈ။ မၼ်းၼႆႉသွၼ်ႉသီး ၶႅင်ႇၽၢတ်ႇပေႃးၼႃႇၸႃႉ တႄႉ ၶႅၼ်းသၼႆႉ မိၼ်ထွၼ်ၼႂ်း AI ဢလွင်ႈလၢင်ႉပုင်ႇၼႃႇ တႄႉၽီႇၼႆႉလိၵ်ႈမၼ်းၼႃႇ တပေႃးမႅၼ်ႈတႃႇတိူဝ်းၼႆႉယူႇၸႃႉ သၼႆႉၼေႃႈ။ ဢွင်ႇထွၼ်ၼႂ်းဝေႇၵႃႈၶႂ်ႈၼႆႉယူႇၸႃႉၼေႃႈ ဝီႇတီႇဢူဝ်ႇတပုၵ်ႉ ဝီႇတီႇဢူဝ်ႇဢပုၵ်ႉႁၼ် ၵေႃႈသွၼ်ႉၵႃႈ ထူလၼ်ႇတႄႉ ၵေႃႇပီႇ ၽူင်းၼႃႇၸႃႉၼႃႇၼႆႉ ၵေႃႈသွၼ်ႉၵႃႈလၼ်ႇၶႅၼ်းၼႆႉယူႇၵူၼ်းၼေႃႈ။ ၵေႃႈသွၼ်ႉ သမ်ႉတမႅၼ်ႈထွႃးတဝ်ႈ တပုၵ်ႉလုမ်းလုမ်း သမ်ႉတမႅၼ်ႈထွႃးတဝ်ႈ ဝီႇတီႇဢူဝ်ႇၼေႃႈ။ မိၼ်ထွႃးၵႃႈလႂ် ၵေႃႈသွၼ်ႉ သမ်ႉတသိၼ်ၼႃႇတဝ်ႈၼႃႇၸႃႉ တႄႉ ၵေႃႈသွၼ်ႉထွၼ်ပလၢၼ်ႇၼႆႉ ဢၼ်ၼႃႇၸႃႉ တႄႉယူႇၼႃႇ ဢၶႂ်ႈၼႆႉ ၶႅၼ်းယင်း ဢတိသိၵ်ႈ ၽူင်းၼႃႇၸႃႉ သၼႆႉၼေႃႈ။ ဢၢႆႇပႅတ်ႉယူႇ ဢၵျွင်းၶႃႈၼႃႇ ဢပိုၼ်ႇတူဝ်ၸိမႆႈ ဢၵႂႃႇယင်းၸိမႆႈ ဢထူးၶျၢၼ်ႇတူဝ်ၸိမႆႈၼႃႇၸႃႉ တႄႉ ဢထိထၢၼ်ႇၽီႇလႆႈၵေႃႈသွၼ်ႉၼႆႉၸႃႉ မၼ်းသေယင်း ထမႆႈၽူင်းၼႃႇၸႃႉၼႃႇ မႄႈရီႇလႃႇယင်းၵေႃႈသွၼ်ႉ သၼႆႉၼေႃႈ။ ယူႇမႃးငႃႈမႄႈ ၵိၼ် မႄႈၵေႃႈသွၼ်ႉတေႃႇပႃႈဢူဝ်ႇၽီႇၼႆႉၼႄႇ ၵႃႈထွႆႈတႄႉ ယူႇတုပ်ႉလွင်ႈတႄႉၼႃႇ ၾဵတ်ႉသ်ပုၵ်ႉလွင်ႈတႄႉၼႃႇ မႄႈၵေႃႈသွၼ်ႉတၢင်ႇပႃးၼႃႇ မႄႈ သပႄးသီးတႄႉမႄႈ ၾေႃးလူဝ်း ၽေးပႃႇပႅင်းသႂ်ႇ ၵေႃႈသွၼ်ႉ တိၵ်ႉတွၵ်ႉလွင်ႈၽူင်း ယူႇတုပ်ႉလွင်ႈၽူင်း ၾဵတ်ႉသ်ပုၵ်ႉလွင်ႈၽူင်း တႄႉလႃႈတႄႉ သၼႆႉၼေႃႈ။ ၵေႃႈသွၼ်ႉ လိင်ႉၽူင်း ၶျႅၼ်ႇၼႄႇလိင်ႉၽူင်းၼႃႇၸႃႉ မႄႈၵေႃႈသွၼ်ႉ ဢၼ်လင်ၶေႇၽေး ၶွမ်ႇမႅၼ်ႉၵူႈ တႄႉလႄႈ ပၢႆႇဢူဝ်ႇၽေးၼႃႇၸႃႉ မႄႈၵေႃႈသွၼ်ႉ ဢၼ်လင်ၽေး ၼႃႇမႃး ဝီႇတီႇဢူဝ်ႇယူႇၼႃႇ ၵေႃႈသွၼ်ႉ တၢင်ႇၶေႇၽေးတႄႉ ယူႇတုပ်ႉလွင်ႈၽူင်းၼႃႇၸႃႉ သၼႆႉၼေႃႈ။ ၼႃႇမႃး ၵႃႈဢဝ်ၵႂႃႇၸူးတၢင်းငႃး သၼႆႉၼေႃႈ။ မိၼ်းတူၺ်းယင်း ဝီႇတီႇဢူဝ်ႇပုၵ်ႉငႃး သမ်ႉမႃး ၼႆႉသွၼ်ႉသီး ၶွႆႈယင်းဝၢင်း သၼႆႉၼေႃႈ။